ܫܠܡܐ ܠܘܟܘܢ ܡܕܪܫܢ̈ܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ ܣܕܪܐ 12 ܝܘܠܦܢܐ ܦܣܘܩܐ ܚܡܝܫܝܐ، ܡܠܘܐܐ ܕܝܠܗ ܬܠܝܬܝܐ ܓܘ ܦܣܘܩܐ ܚܡܝܫܝܐ، ܫܩܠ ܗܘܐ ܠܢ ܓܡܪܢܘܬܐ ܒܚܫܒܢܬܐ ܕܓܡܪܢܘܬܐ ܘܓܡܪܢܘܬܐ ܒܡܢܘ̈ܬܐ ܘܓܡܪܢܘܬܐ ܒܡܚܠܦܬܐ، ܘܕܝܐ حتى ܐܦ ܕܘܪܫܐ ܕܓܡܪܢܘܬܐ ܒܡܚܠܦܬܐ ܫܩܠ ܗܘܐ ܠܢ ܦܝܫܐ ܒܡܢܘ̈ܬܐ ܦܝܫܐ ܓܡܪܢܘܬܐ، ܐܢܐ ܫܘܐܠ̈ܐ ܕܝܠܗ ܐܣܝܪ̈ܐ ܒܓܡܪܢܘܬܐ ܡܚܠܦܬܐ. ܡܓܘܒܐ ܠܝ ܚܕܟܡܐ ܡܢܝܗܝ، ܡܐܟ ܕܐܘܐ ܫܘܐܠܐ، ܕܝܠܗ ܫܘܐܠܐ ܕܬܫܥܐ، ܛܝܒܐ ܡܢܢ ܓܡܪܢܘܬܐ ܕ10X، 5X ܡܪܒܥܬܐ، ܝܬܝܪ ܚܕ ܟܠܗ ܡܪܒܥܬܐ. ܣܪܥܦܬܐ ܕܕܐܟܠ ܩܘܫܬܐ ܝܠܗ 10X. ܘܐܢܐ ܐܝܬܠܝ ܣܪܥܦܬܐ ܓܡܝܪܬܐ. ܣܪܥܦܬܐ ܓܡܝܪܬܐ. ܐܝܓܗ ܕܐܝܬܠܢ ܣܪܥܦܬܐ ܓܡܝܪܬܐ، ܣܪܥܦܬܐ ܠܐ ܦܠܛܐ ܓܘ ܦܘܢܝܐ ܕܝܢ، ܒܣ ܐܬܐ ܕܝܢ ܕܝܠܗ ܡܪܡܬܐ ܠܚܝܠܐ، 5X ܡܪܒܥܬܐ ܝܬܝܪ ܚܕ. ܚܝܠܐ ܕܝܢ ܡܙܝܕܚ ܠܗ ܚܕ ܦܝܫܐ ܬܠܬܐ، ܪܫ ܬܠܬܐ ܝܬܝܪ C. ܗܪ ܗܕܟ ܐܝܐ ܣܘܐܠ ܕ10، ܠܝܬܠܝ ܩܢܘܢ ܕܦܠܚ ܓܘ ܓܡܪܢܘܬܐ مباشر. ܐܝܐ ܐܣܐ ܕܦܠܓܐ ܝܠܗ، ܦܝܫܐ ܠܢ X. ܐܝܐ ܐܣܐ ܕܦܠܓܐ ܡܣܩܢܐ ܥܠ ܦܝܫܐ ܐܣܐ ܕܓܠܘܙܐ ܦܠܓܐ. X ܡܪܒܥܬܐ ܝܬܝܪ ܚܕ، ܐܣܐ ܕܓܠܘܙܐ ܦܠܓܐ dX. ܐܕܝܐ ܣܪܥܦܬܐ ܕܓܘ ܩܘܫܬܐ ܝܠܗ 2X، ܘܐܢܐ ܐܝܬܠܝ ܒܠܚܘܕ X. ܐܝܐ ܣܪܥܦܬܐ 2X ܝܠܗ، ܘܐܢܐ ܐܝܬܠܝ ܒܝܗܒܢ ܠܗ ܬܪܝ ܘܡܦܠܓܢ ܥܠ ܬܪܝ. ܐܕܝܐ ܐܝܐ ܦܝܫܐ ܣܪܥܦܬܐ ܓܡܝܪܬܐ. ܕܦܠܛ ܠܗ ܣܪܥܦܬܐ ܓܡܝܪܬܐ، ܘܕܝܠܗ ܩܕܡ ܓܡܪܢܘܬܐ ܚܕ ܥܠ ܬܪܝ ܒܨܠܝܐ، ܣܪܥܦܬܐ ܠܐ ܦܠܛܐ ܓܘ جواب ܕܝܢ، ܘܚܪܬܐ X ܡܪܒܥܬܐ ܝܬܝܪ ܚܕ. ܚܝܠܐ ܕܝܗ ܓܠܘܙܐ ܦܠܓܐ ܝܬܝܪ ܚܕ، ܓܠܘܙܐ ܦܠܓܐ ܝܬܝܪ ܚܕ، ܦܝܫܐ ܠܢ ܣܝܘܡܐ ܦܠܓܐ، ܦܝܫܐ ܠܢ ܚܝܠܐ ܕܦܠܓܐ ܥܠ ܦܠܓܐ ܝܬܝܪ C. ܐܕܝܐ ܐܝܐ ܦܠܓܐ ܝܠܗ ܒܪܚܫܐ ܡܢ ܕܐܝܐ ܦܠܓܐ. ܦܝܫܐ ܠܢ ܓܘ ܫܘܐܠܐ ܕܝܢ ܒܠܚܘܕ، X ܡܪܒܥܬܐ ܝܬܝܪ ܚܕ، ܐܣܐ ܕܦܠܓܐ ܕܝܠܗ ܥܩܪܐ ܝܬܝܪ C. ܐܟܐ ܕܝܐ ܐܢ ܐܘܐ ܦܘܢܝܐ ܦܪܩ ܠܗ، ܦܘܢܝܐ ܐܚܪܝܐ جواب ܣܘܐܠܐ ܕܝܢ ܝܠܗ X ܡܪܒܥܬܐ ܝܬܝܪ ܚܕ ܚܘܬ ܥܩܪܐ ܡܪܒܥܐ. ܐܢ ܕܪܢ ܦܣܘܩܐ ܬܠܝܬܝܐ ܫܩܠܢ ܠܗ ܣܪܥܦܬܐ ܕܝܗ. ܣܪܥܦܬܐ ܕܚܘܪ ܥܩܪܐ X ܡܪܒܥܬܐ ܝܬܝܪ ܚܕ ܝܬܝܪ C، ܐܢ ܫܩܠܢ ܠܗ ܣܪܥܦܬܐ ܕܝܗ. ܣܪܥܦܬܐ ܕC ܨܦܪ ܝܠܗ. ܣܪܥܦܬܐ ܕܝܗ ܒܓܢܗ ܕܝܗ، ܣܪܥܦܬܐ ܕܡܢܝܢܐ ܣܝܬܐ ܨܦܪ. ܡܘܚ ܐܡܝܪܐ ܩܢܘܢ ܕܣܪܥܦܬܐ ܕܥܩܪܐ ܡܪܒܥܐ، ܡܘܚ ܐܡܝܪܐ ܣܪܥܦܬܐ ܕܚܘܬܐ ܕܥܩܪܐ ܪܫ ܬܪܝ ܒܬ ܩܪܝ ܗܝܘܐ. ܘܬܪܝ ܒܬ ܐܙܠ ܡܢ ܬܪܝ، ܩܡ ܦܝܫܐ ܠܢ X ܥܠ ܥܩܪܐ ܕX ܡܪܒܥܬܐ ܝܬܝܪ ܚܕ. ܚܙܘ، ܫܩܠ ܠܝ ܓܡܪܢܘܬܐ ܦܠܛ ܠܗ ܐܝܐ، ܐܢ ܫܩܠܢ ܣܪܥܦܬܐ ܒܕܪܐ ܠجواب ܕܝܢ ܕܝܠܗ X ܥܠ ܥܩܪܐ X ܡܪܒܥܬܐ ܝܬܝܪ ܚܕ. ܫܩܠ ܠܝ ܓܡܪܢܘܬܐ ܦܠܛ ܠܗ ܐܝܐ، ܐܕܝܐ ܐܢ ܐܝܐ ܐܢܐ ܫܩܝܠܐ ܣܪܥܦܬܐ ܕܝܗ ܦܠܛܐ ܗܘܐ ܠܢ، ܕܪܐ ܗܘܐ ܠܢ ܠܫܘܐܠܢ ܫܪܫܝܐ. ܐܝܬܢ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ ܐܟܐ ܡܐܟ ܫܘܐܠܐ ܕ14 ܘܗܠ 16، ܛܠܝܒܐ ܝܠܗ ܡܢܢ ܐܬܐ ܫܪܫܝܬܐ. ܗܘܠ ܗܝܘ ܠܢ ܐܬܐ ܗܘ ܛܠܝܒܐ ܡܢܢ ܐܬܐ ܫܪܫܝܬܐ ܡܦܠܛܚ ܠܗ ܥܒܪܐ ܒܢܘܩܙܐ، ܐܟ ܗܘܠ ܐܡܝܪܐ ܒ0.3، ܐܟ ܗܘܠ ܐܡܝܪܐ 2.7. ܬܪܝ ܐܬ̈ܐ ܫܩܠ ܠܝ ܐܢܐ، ܚܕ ܡܢܝܗܝ ܐܬܐ ܚܘܕܪܢܝܐ ܕܝܠܗ cosine، ܘܚܕ ܡܢܝܗܝ ܐܬܐ ܕܥܩܪܐ، ܥܩܪܝܬܐ، ܥܩܪܐ ܡܪܒܥܐ ܘܐܟܐ ܬܡܢܝܐ ܝܠܗ، ܬܡܢܝܐ ܒܨܪ X ܡܪܒܥܬܐ. ܫܪܝܐ ܕܐܘܐ ܫܘܐܠܐ ܕܝܢ. ܟܠܗ ܗܡ ܐܝܬܠܢ ܐܚܢܝ ܕܝܗܒܠ ܠܢ ܐܬܐ، ܛܠܒ ܡܢܢ ܐܬܐ ܫܪܫܝܬܐ. ܐܡܝܢܐܝܬ ܐܝܓܗ ܕܝܗܒܠ ܠܝ ܐܬܐ، ܛܠܒ ܐܬܐ ܫܪܫܝܬܐ، ܗܡܫܐ ܡܐ ܝܗܒܚ ܐܚܢܝ؟ ܒܝܗܒܠ ܠܢ ܐܬܐ، ܛܠܒ ܐܬܐ ܫܪܫܝܬܐ. ܝܥܢܝ ܝܗܒܠ ܠܝ ܓܢܝܬܐ ܘܛܠܒ ܐܬܐ، ܬܘ ܓܡܪܢܘܬܐ. ܐܢ ܝܗܒܠ ܗܘܐ ܠܢ ܐܬܐ ܘܛܠܒ ܓܢܝܬܐ، ܬܘ ܣܪܥܦܬܐ. ܐܟ ܗܘܠ ܛܠܒܐ ܡܢܢ ܐܬܐ ܫܪܫܝܬܐ، ܒܬ ܓܡܪܢܘܬܐ ܕܝܗ. ܐܬܐ ܫܪܫܝܬܐ ܕܐܝܐ ܐܬܐ ܕܝܢ ܝܠܗ FX، ܦܝܫܐ ܠܢ ܓܡܪܢܘܬܐ ܕX cosine X ܥܠ ܬܪܝ dX. ܘܐܝܐ ܣܪܥܦܬܐ ܕcosine X ܥܠ ܬܪܝ، ܣܪܥܦܬܐ ܕܒܣ ܙܘܝܬܐ ܒܥܝܚ ܐܚܢܝ، ܠܐܢ ܠܐ ܝܠܗ ܡܪܡܬܐ ܠܚܝܠܐ، ܒܣ ܙܘܝܬܐ ܕܝܢ ܝܠܗ ܚܕ ܥܠ ܬܪܝ، ܐܟܐ ܐܝܬܠܝ X ܡܢܗ ܕܝܗ، ܐܝܕܢ ܐܝܐ ܠܐ ܝܠܗ ܣܪܥܦܬܐ ܕܝܗ. ܬܪܝ ܐܬ̈ܐ ܝܠܗܝ ܘܟܘ ܚܕ ܡܢܝܗܝ ܠܐ ܝܠܗ ܣܪܥܦܬܐ ܕܝܗ ܐܚܪܬܐ، ܠܐ ܙܘܝܬܐ ܘܠܐ ܕܐܬܐ. ܒܬ ܗܕܟ ܠܐ ܡܨܚ ܫܩܠܚ ܠܗ ܒܐܘܪܚܐ ܡܚܠܦܬܐ، ܓܪܓ ܕܪܚ ܐܢܝ ܒܐܘܪܚܐ ܩܕܡܝܬܐ ܕܝܘܚ ܫܩܝܠܐ، ܐܘܦ ܐܝ ܐܘܪܚܐ ܕ uDV ܕܝܠܗ ܐܘܪܚܐ ܕܡܢܘ̈ܬܐ، ܒܚܕ ܡܢܝܗܝ ܒܚܫܒܚ ܠܗ u، ܘܚܕ ܡܢܝܗܝ ܒܚܫܒܚ ܠܗ dv، ܘܒܫܩܠܚ ܓܡܪܢܘܬܐ ܕܝܢ ܦܠܛܚ ܠܗ ܦܘܢܝܐ ܕܝܢ، ܐܝ ܒܚܫܒܚ ܠܗ ܐܡܝܢܐܝܬ u، ܐܝ ܒܚܫܒܚ ܠܗ dv. ܫܩܝܠܢ ܗܘܐ ܚܕܐ ܐܘܪܚܐ مختصرة، ܐܢ ܒܥܝܬܘܢ ܫܩܠܢ ܒܗܘ ܐܘܪܚܐ، ܝܢ ܐܢ ܒܥܝܬܘܢ ܒܐܘܪܚܐ ܩܕܡܝܬܐ ܬܪܘܝ ܕܘܙ ܝܠܗ، ܬܪܘܝ جواب ܕܝܢ، ܠܐ ܡܚܠܛ ܠܢ ܐܟܐ. مثلا ܫܩܠܚ ܠܗ u، ܐܟܐ dv. U ܫܘܝ x، dv ܫܘܝ cosine x ܥܠ ܬܪܝ dx. ܐܟܐ du ܦܝܫܐ ܠܢ، ܣܪܥܦܬܐ ܕܝܗ ܦܝܫܐ ܠܢ ܚܕ dx، ܐܟܐ v ܓܡܪܢܘܬܐ ܕܝܗ ܦܝܫܐ ܓܡܪܢܘܬܐ ܕcosine x ܥܠ ܬܪܝ dx. ܘܩܕ ܥܒܕܚ ܠܗ ܓܡܪܢܘܬܐ، ܐܟܐ ܙܘܝܬܐ ܕܝܢ x ܥܠ ܬܪܝ ܝܠܗ. ܡܢ ܗܕܟ ܒܣܢܩܚ ܣܪܥܦܬܐ ܕܙܘܝܬܐ، ܒܝܗܒܢ ܚܕ ܥܠ ܬܪܝ، ܒܣ ܡܥܦܦܚ ܒܬܪܝ. ܦܝܫܐ ܠܢ ܬܪܝ. ܐܝ ܙܘܝܬܐ ܠܐ ܦܠܛܐ، ܕcosine، ܓܡܪܢܘܬܐ ܕcosine ܝܠܗ ܓܠܘܙܐ sine، ܓܠܘܙܐ sine x ܥܠ ܬܪܝ. ܚܙܘ، ܓܡܪܢܘܬܐ ܕcosine ܝܠܗ sine ܘܡܐ؟ Sine. ܐܢ ܗܘܐ ܠܢ sine ܦܝܫܐ ܗܘܐ ܓܠܘܙܐ cosine، ܓܡܪܢܘܬܐ ܕܝܗ. عكس ܣܪܥܦܬܐ ܝܠܗ. ܣܪܥܦܬܐ ܕsine ܝܠܗ cosine، ܒܣ ܣܪܥܦܬܐ ܕcosine ܝܠܗ ܓܠܘܙܐ sine. ܒܬ ܗܕܟ ܓܡܪܢܘܬܐ ܕcosine ܦܝܫܐ ܠܝ ܣܝܘܡܐ sine، ܣܝܘܡܐ sine x ܥܠ ܬܪܝ. ܦܝܫܠܗ ܗܕܟܐ ܦܘܢܝܐ ܕܝܢ، ܐܝܐ ܐܝܬܠܢ ܐܝܐ u، ܐܝܐ dv، ܐܝܐ du، ܐܝܐ dv. ܘܚ ܐܡܝܪܐ uv، uv، v du، uv، v du. ܡܐ ܦܝܫܐ جواب ܕܝܢ ܐܚܢܝ ܕܓܡܪܢܘܬܐ ܕܗܝ ܫܘܐܠܐ ܕܩܡ ܫܩܠܚ ܠܗ؟ ܫܘܝ، fx ܫܘܝ، uv، uv ܦܝܫܐ ܬܪܝ x sine x ܥܠ ܬܪܝ. ܒܨܪ ܓܡܪܢܘܬܐ ܕv du، ܓܡܪܢܘܬܐ ܕv du، ܗܕܟܐ ܫܩܝܠܐ ܠܗ. v du ܦܝܫܐ ܠܢ ܬܪܝ sine x ܥܠ ܬܪܝ dx. ܘܦܝܫܐ ܠܢ ܐܚܢܝ ܐܟܐ ܐܝܐ ܬܪܝ x sine x ܥܠ ܬܪܝ ܒܨܪ. ܬܪܝ ܒܨܠܝܐ ܦܠܛܐ ܒܪܝܐ. نفس ܡܢܕܝ ܕܗܠ ܕܝܗ ܫܩܠ ܗܘܐ ܠܢ ܐܚܢܝ ܓܡܪܢܘܬܐ ܕsine x ܥܠ ܬܪܝ dx. ܣܪܥܦܬܐ ܝܠܗ ܚܕ ܥܠ ܬܪܝ. ܒܝܗܒܚ ܠܗ ܚܕ ܥܠ ܬܪܝ، ܡܥܦܦܚ ܒܬ ܬܪܝ. ܐܟܐ ܡܥܦܦܚ ܒܬ ܬܪܝ. ܘܐܝܐ ܦܝܫܐ ܠܢ ܕܝܗ ܦܝܫܠܗ ܬܪܝ x sine x ܥܠ ܬܪܝ ܒܨܪ ܐܪܒܥܐ. ܘܓܡܪܢܘܬܐ ܕsine ܐܕܝܐ ܝܠܗ ܓܠܘܙܐ cosine x ܥܠ ܬܪܝ ܝܬܝܪ c. ܘܩܡ ܦܝܫܐ ܠܢ fx ܫܘܝ ܬܪܝ x sine x ܥܠ ܬܪܝ ܝܬܝܪ، ܓܠܘܙܐ ܒܬ ܓܠܘܙܐ ܦܝܫܐ ܝܬܝܪ ܐܪܒܥܐ cosine x ܥܠ ܬܪܝ ܝܬܝܪ c. ܩܕ ܦܠܛܚ c ܗܘܠܗ ܠܢ ܥܒܪܐ ܒܢܘܩܙܐ ܣܝܦܪ ܬܠܬܐ، ܢܘܩܙܐ ܣܝܦܪ ܬܠܬܐ ܫܪܪܐ ܬܩܘܠܬܐ. ܫܘܦ ܕܟܠ y ܡܬܒܚ ܬܠܬܐ، ܘܫܘܦ ܕܟܠ x ܡܬܒܚ ܣܝܦܪ. ܐܝܐ ܦܝܫܐ ܠܢ ܬܪܝ ܒܬ ܣܝܦܪ ܣܝܦܪ. حتى sine ܣܝܦܪ، ܟܠ رقم ܬܐ ܐܝ ܨܝܦܪ ܝܠܗ ܫܝ، ܒܣ ܐܢ ܠܐ ܗܘܝܐ ܣܝܦܪ ܫܝ، مادام ܐܝ رقم ܒܬ ܣܝܦܪ ܣܝܦܪ. ܒܣ ܐܟܐ ܐܪܒܥܐ cosine ܣܝܦܪ ܥܠ ܬܪܝ ܦܝܫܐ cosine ܣܝܦܪ ܝܬܝܪ c. Cosine ܣܝܦܪ ܚܕ ܝܠܗ. ܝܥܢܝ ܦܝܫܐ ܠܢ ܐܟܐ ܬܠܬܐ ܫܘܝ ܐܪܒܥܐ ܝܬܝܪ c. ܡܢ ܗܕܟ c ܦܝܫܐ ܠܝ ܬܠܬܐ ܒܨܪ ܐܪܒܥܐ ܦܠܛܐ ܠܢ ܓܠܘܙܐ ܚܕ. ܡܕܝܢ ܐܬܐ ܫܪܫܝܬܐ ܕܝܢ fx ܦܠܛ ܠܗ ܬܪܝ x sine x ܥܠ ܬܪܝ ܝܬܝܪ ܐܪܒܥܐ cosine x ܥܠ ܬܪܝ ܒܨܪ ܚܕ. ܗܪ ܗܕܟ ܐܦ ܐܘܐ ܫܘܐܠܐ، ܡܐܟ ܕܐܘܐ ܛܠܝܒܐ ܡܢܢ ܐܦ ܐܘܐ ܐܫܟܚ ܐܬܐ ܫܪܫܝܬܐ ܕܥܒܪܐ ܒܗܘ ܢܘܩܙܐ. ܫܪܝܐ. ܐܬܐ ܫܪܫܝܬܐ ܫܘܝ ܓܡܪܢܘܬܐ ܕܬܪܝ x ܥܩܪܐ ܕܬܡܢܝܐ ܒܨܪ x ܡܪܒܥܬܐ dx. ܘܫܘܝ ܓܡܪܢܘܬܐ ܕܬܪܝ x، ܐܝܐ ܬܡܢܝܐ ܒܨܪ x ܡܪܒܥܬܐ ܡܪܡܬܐ ܠܐܣܐ ܕܦܠܓܐ dx. ܣܪܥܦܬܐ ܕܓܘ ܩܫܬܐ ܝܠܗ ܓܠܘܙܐ 2 x، ܐܢܐ ܐܝܬܠܝ sine ܘܡܐ 2 x. ܒܝܗܒܢ ܠܗ ܓܠܘܙܐ، ܢܥܦܦܐ ܒܘܬ ܓܠܘܙܐ. ܦܝܫܐ ܠܢ ܐܚܢܝ ܐܝܐ ܓܠܘܙܐ ܒܨܠܝܐ. ܣܪܥܦܬܐ ܠܐ ܦܠܛܐ ܓܘ جواب ܕܝܢ، ܦܠܛܐ ܠܢ 8 ܒܨܪ x ܡܪܒܥܬܐ ܐܣܐ ܕ1 ܥܠ 2 ܝܬܝܪ 1، ܦܝܫܐ ܠܢ 3 ܥܠ 2 ܥܠ 3 ܥܠ 2 ܝܬܝܪ c. ܘܦܠܛ ܠܗ f x ܫܘܝ. ܓܠܘܙܐ ܐܝܐ ܒܩܠܒܐ 2 ܥܠ 3. ܘܐܝܐ ܐܟܐ 3 ܥܠ 2، 3 ܥܠ 2، 3 ܥܠ 2 ܩܡ ܕܐܢ ܐܡܝܪܐ ܦܝܫܐ ܠܢ ܚܕ ܡܢܗ ܐܝܬ ܠܗ ܥܩܪܐ، ܘܚܕ ܡܢܗ ܒܥܩܪܐ ܡܪܒܥܐ. ܝܬܝܪ c. ܐܕܝܐ ܦܝܫܐ ܒܣ ܐܚܢܝ ܡܦܠܛܚ ܫܘܝܘܬܐ ܕc، ܗܘܠ ܡܝܠܢ ܥܒܪܐ، ܥܒܪ ܒܘܝܢܐ ܕܐܬܐ، ܐܬܐ، ܥܒܪܐ، ܒܢܘܩܙܐ، 2 ܒ7، ܡܚܨܠܚ ܫܪܪܐ ܬܩܘܠܬܐ. ܐܘ ܢܘܩܙܐ ܫܪܪܐ ܬܩܘܠܬܐ. ܒܗܝ حالة ܫܘܦܬ ܟܠ y ܡܬܚ 7 ܘܫܘܦܬ ܟܠ x ܡܬܚ ܐܚܢܝ 2، 2 ܥܠ 3، 8 ܒܨܪ 2 ܡܪܒܥܬܐ، ܥܩܪܐ 8 ܒܨܪ 2 ܡܪܒܥܬܐ ܝܬܝܪ c. 2 ܡܪܒܥܬܐ 4، 8 ܒܨܪ 4 ܦܝܫܐ ܠܢ 4. 2 ܡܪܒܥܬܐ ܐܝܟ ܕܐܡܝܪܢ 4، ܦܝܫܐ ܠܢ ܥܩܪܐ ܕ4، ܝܥܢܝ ܥܩܪܐ ܕ4 ܣܘܟܠܐ 2، ܦܝܫܐ ܠܢ 7 ܫܘܝ ܓܠܘܙܐ 2 ܥܠ 3، 4 ܒ2 ܦܝܫܐ ܠܢ 8 ܝܬܝܪ c. ܐܕܝܐ c ܡܘܕܝ ܫܘܝ؟ ܦܝܫܐ ܠܢ c ܫܘܝ 7 ܝܬܝܪ ܐܝܐ 3، 16 ܥܠ 3. ܦܝܫܐ ܠܢ ܐܝܐ 3. ܐܝܐ 16 ܥܠ 3، ܥܒܝܒܐ ܡܫܬܐ ܒܣ ܥܒܪܐ 3، 3 21، 37 ܥܠ 3. ܦܝܫܐ ܠܢ ܡܕܝܢ f x ܫܘܝ ܓܠܘܙܐ 2 ܥܠ 3، 8 ܒܨܪ x ܡܪܒܥܬܐ، ܥܩܪܐ ܕ8 ܒܨܪ x ܡܪܒܥܬܐ، ܝܬܝܪ 37 ܥܠ 3. ܐܘ 37 ܥܠ 3. ܐܙܠ ܠܗܘ ܓܒܐ ܐܚܪܢܐ، ܦܝܫܐ ܠܢ 16 ܥܠ 3، 16 ܥܠ 3 ܘܐܟܐ 21، ܦܝܫܐ ܠܢ 37. ܫܩܠ ܠܢ ܬܪܝ ܫܘܐܠ̈ܐ، ܩܕ ܝܗܒܠ ܠܢ ܚܕ ܐܬܐ ܘܛܠܒ ܡܢܢ ܐܬܐ ܫܪܫܝܬܐ ܘܥܒܪܐ ܒܢܘܩܙܐ. ܐܕܝܐ ܐܝܬܠܢ ܚܕ ܫܘܐܠܐ، ܗܝܒ ܠܢ ܒܘܝܢܐ، ܛܠܝܒܐ ܡܢܢ ܐܫܟܚ ܫܛܝܚܘܬܐ ܕܝܢ ܦܠܛܚ. ܫܘܐܠܐ ܝܠܗ ܕ19، ܗܝܒ ܠܢ ܐܘܐ ܒܘܝܢܐ. ܐܟܐ ܐܡܝܪܐ ܦܐܝ، ܐܟܐ ܦܐܝ ܥܠ 2. ܐܝ ܐܬܐ ܕܝܢ ܗܘܠ ܐܡܝܪܐ 2 sine x ܝܬܝܪ sine 2 x ܝܠܗ f x ܫܘܝ. ܒܥܝ ܡܢܢ ܦܢܝܬܐ، ܐܝ ܦܢܝܬܐ ܡܛܠܠܬܐ. ܟܡܐ ܝܠܗ ܫܛܝܚܘܬܐ ܕܝܗ؟ ܫܘܐܠ ܕ19، ܐܫܟܚ ܫܛܝܚܘܬܐ ܕܦܢܝܬܐ ܡܛܠܠܬܐ. ܫܪܚ. ܒܚܙܝܐ ܝܘܚ ܐܝ ܟܠܗ ܦܢܝܬܐ ܗܘܠܗ ܪܫܬܢ ܕx ܡܫܘܪܝܬܐ ܡܢ ܣܝܦܪ ܗܘܠܗ ܚܫܬܐ ܗܠ ܦܐܝ، ܐܬܐ ܕܝܢ ܝܠܗ 2 sine x ܝܬܝܪ 2 sine 2 x. ܘܛܠܝܒܐ ܡܢܢ ܫܛܝܚܘܬܐ ܕܐܝܐ ܦܢܝܬܐ ܡܦܠܛܚ ܠܗ. ܫܛܝܚܘܬܐ دائما ܐܡܝܢܐܝܬ ܫܘܝ ܓܡܪܢܘܬܐ ܡܬܚܒܬܐ. ܕܐܡܪܚ ܫܛܝܚܘܬܐ ܫܘܝ ܓܡܪܢܘܬܐ ܡܬܚܒܬܐ ܡܢ ܣܝܦܪ ܠܦܐܝ، ܪܫܬܢ ܕx ܝܠܗ ܣܝܘܡܐ ܝܠܗ، ܠܐ ܣܢܝܩܐ ܠܫܘܝܘܬܐ ܓܪܬܐ، ܪܫܬܢ ܕx ܝܠܗ ܡܢ ܒܘܝܢܐ ܫܩܠ ܠܗ ܐܢܐ، ܠܐ ܫܪܝ ܠܗ، ܩܕ ܠܐ ܝܕܥܢ ܪܫ ܣܢܐ ܕX ܝܠܗ ܝܢ ܠܐ ܝܠܗ، ܐܢ ܚܘܕܐ ܣܢܐ ܕX ܝܠܗ، ܓܪܓ ܡܓܪܒܢ ܕܝܕܥܢ. ܐܟܐ ܠܐ ܝܘܢ ܣܢܝܩܐ ܕܡܓܪܒܬܐ، ܒܘܝܢܐ ܝܠܗ ܗܝܒ ܠܢ ܪܫ ܣܢܐ ܕX ܣܝܘܡܐ ܝܠܗ ܦܠܛܐ ܠܢ ܐܡܝܢܐܝܬ. ܡܢ 0 ܠπ 2 sine x ܝܬܝܪ sine 2x dx. ܘܫܘܝ ܬܪܝ ܒܨܠܝܐ، sine ܓܡܪܢܘܬܐ ܕsine ܝܠܗ ܓܠܘܙܐ cosine x ܝܬܝܪ sine 2x، ܐܦ ܐܝ ܦܝܫܐ ܠܢ ܚܕ ܥܠ ܬܪܝ ܓܠܘܙܐ cosine 2x. ܠܐ ܐܡܪܚ ܝܬܝܪ ܣܝ ܟܕ ܓܡܪܢܘܬܐ ܡܬܚܒܬܐ ܝܠܗ ܡܢ 0 ܠπ. ܡܚܠܦܚ ܩܕܡܝܐ ܒܦܣܚܐ ܥܠܝܐ ܕܝܠܗ π، ܐܚܪܝܐ ܡܚܠܦܚ ܒܦܣܚܐ ܬܚܬܝܐ ܕܝܠܗ 0 ܫܘܦܐ ܕܟܠ x. ܦܝܫܐ ܠܢ ܓܠܘܙܐ ܬܪܝ cosine π ܒܨܪ ܚܕ ܥܠ ܬܪܝ cosine ܬܪܝ π ܒܨܪ، ܡܚܠܦܚ 0، ܓܠܘܙܐ ܬܪܝ cosine 0 ܒܨܪ ܚܕ ܥܠ ܬܪܝ cosine 0. ܐܕܝܐ ܡܬܒܚ ܐܚܢܝ ܟܠ ܚܕ ܡܢܗ ܟܡܐ ܝܠܗ ܦܘܢܝܐ ܕܝܗ. Cosine π ܓܠܘܙܐ ܚܕ ܝܠܗ. Cosine ܬܪܝ π ܕܝܠܗ 0 ܝܠܗ ܚܕ. ܘܐܦ ܐܝܐ ܚܕ، ܘܐܦ ܐܝܐ ܚܕ. Cosine 0. ܡܐ ܩܡ ܦܝܫܐ ܠܢ ܓܘ ܫܘܐܠܐ ܕܝܢ؟ ܐܟܐ ܓܠܘܙܐ ܬܪܝ ܒܬ ܓܠܘܙܐ ܚܕ ܦܝܫܐ ܠܢ ܬܪܝ ܒܨܪ ܚܕ ܥܠ ܬܪܝ ܒܨܪ ܓܠܘܙܐ ܬܪܝ ܦܝܫܐ ܝܬܝܪ ܬܪܝ، ܘܒܨܪ ܘܡܢܕܪܫ ܒܨܪ ܐܦ ܐܝܐ ܡܢܕܪܫ ܦܝܫܐ ܣܝܘܡܐ ܚܕ ܥܠ ܬܪܝ. ܐܝܬܠܝ ܓܠܘܙܐ ܚܕ ܥܠ ܬܪܝ ܘܣܝܘܡܐ ܚܕ ܥܠ ܬܪܝ ܒܐܙܠܝ ܡܘܚܕܕܐ. 0 ܦܠܛܝ. ܦܝܫܐ ܠܢ ܬܪܝ ܝܬܝܪ ܬܪܝ، ܘܬܪܝ ܝܬܝܪ ܬܪܝ ܦܠܛܐ ܠܢ ܐܪܒܥܐ ܚܕܝܘܬܐ ܕܫܛܝܚܘܬܐ. ܐܘܐ ܫܘܐܠܐ ܘܛܠܝܒܐ ܡܢܢ ܫܛܝܚܘܬܐ ܩܡ ܦܠܛܚ ܠܗ، ܕܝܠܗ ܡܬܚܒܬܐ ܒܝܠ ܒܘܝܢܐ ܕܐܬܐ ܘܣܪܢܐ ܕX. ܐܝܬܠܢ ܫܘܐܠܐ ܒܬܪ ܡܢ ܫܘܐܠܐ ܕ20. ܐܡܪܐ ܡܦܠܚ ܓܡܪܢܘܬܐ ܡܢ 0 ܠ2 x ܡܪܒܥܬܐ dx ܐܝܓܗ ܕܗܘܝܐ ܠܢ 8 ܥܠ 3. ܩܕ ܡܫܟܚܬܐ ܕܫܘܝܘܬܐ، ܡܫܟܚܬܐ ܕܫܘܝܘܬܐ ܕܟܠ ܓܡܪܢܘܬܐ ܡܬܚܒܬܐ ܠܐ ܥܒܕܬܐ ܕܓܡܪܢܘܬܐ. ܕܠܐ ܥܒܕܬܐ ܕܓܡܪܢܘܬܐ ܒܥܝܚ ܐܚܢܝ ܫܘܝܘܬܐ ܕܟܠ ܚܕ ܡܢܝܗܝ ܡܦܠܛܚ ܠܗ. ܘܕܐܠܦ، ܓܡܪܢܘܬܐ ܡܢ ܓܠܘܙܐ 2 ܠ0 x ܡܪܒܥܬܐ dx. ܕܒܝܬ، ܓܡܪܢܘܬܐ ܡܢ ܓܠܘܙܐ 2 ܠ2 x ܡܪܒܥܬܐ dx. ܘܕܓܡܠ، ܓܡܪܢܘܬܐ ܡܢ 0 ܠ2 ܓܠܘܙܐ x ܡܪܒܥܬܐ dx. ܘܕܕܠܬ، ܓܡܪܢܘܬܐ ܡܢ ܓܠܘܙܐ 2 ܠ0 3 x ܡܪܒܥܬܐ dx. ܐܢܐ ܛܠܝܒ ܠܗ ܡܢܢ ܓܘ ܕܐܘܐ ܫܘܐܠܐ. ܕܐܙܚ ܩܕ ܓܘܒܚ ܠܗ ܒܕܠܐ ܥܒܕܬܐ ܕܓܡܪܢܘܬܐ. ܐܬܐ ܕܝܢ ܐܬܐ ܙܘܓܢܝܬܐ ܝܠܗ. ܐܢ ܐܢܐ ܚܕ ܡܢܗܪܬܐ ܙܥܘܪܬܐ ܪܫ ܐܬܐ ܙܘܓܢܝܬܐ ܕܝܢܐ ܡܫܘܪܚܐ ܠܗ ܗܠ ܐܕܝܘܡ ܩܡ ܟܬܒܢ ܠܗ ܕܪܣ ܬܘܪ ܗܘܐ ܠܗ ܓܘ ܡܥܝܪܢܘܬܐ ܕܝܢ، ܐܡܪܢ ܗܕܟܐ ܝܠܗ ܒܘܝܢܐ ܕܐܬܐ ܙܘܓܢܝܬܐ. ܡܢ 0 ܗܠ 2، ܐܝܐ ܦܢܝܬܐ، ܩܘܠ ܡܪܐ ܝܠܗ 8 ܥܠ 3. ܨܦܝܝ، ܡܢ ܓܠܘܙܐ 2، ܐܝܐ ܗܠ 2 ܗܘܐ، ܐܝܐ ܗܪ ܒܝܬܐ ܕܝܢ. ܡܢ ܓܠܘܙܐ 2 ܠ0، ܗܪ ܝܠܗ ܒܝܬܐ. ܐܝܟ ܐܡܝܪܐ ܐܚܢܝ ܓܡܪܢܘܬܐ ܡܢ ܓܠܘܙܐ ܐܝ ܠܣܝܘܡܐ ܐܝ ܠܐܬܐ ܙܘܓܢܝܬܐ. ܟܬܝܒ ܠܗ ܡܥܝܪܢܘܬܐ ܕܝܢ، ܐܬܐ ܐܝܟ ܕܗܘܝܐ ܠܢ ܐܬܐ ܙܘܓܢܝܬܐ ܫܘܝ ܬܪܝ ܓܗ̈ܐ ܓܡܪܢܘܬܐ ܡܢ 0 ܠܐܝ f x dx. ܘܓܡܪܢܘܬܐ ܡܢ 0 ܠܐܝ f x dx ܫܘܝ ܓܡܪܢܘܬܐ ܡܢ ܓܠܘܙܐ ܐܝ ܠ0 f x dx. ܐܢܐ ܬܪܝ ܡܥܝܪܢܘܬܐ ܠܐ ܝܢܐ ܡܢܫܚ ܠܗܝ بالنسبة ܠܐܬܐ ܐܝܟ ܕܗܘܝܐ ܐܬܐ ܙܘܓܢܝܬܐ. ܡܢ ܓܠܘܙܐ 2 ܠ0 ܦܝܫܐ ܠܝ ܫܘܝ ܡܢ 0 ܠ2 x ܡܪܒܥܬܐ dx ܟܕ ܐܬܐ ܙܘܓܢܝܬܐ ܝܠܗ، ܘܫܘܝ 8 ܥܠ 3. ܡܢ ܓܠܘܙܐ 2 ܠ2، ܫܘܝ ܬܪܝ ܓܗ̈ܐ ܡܢ ܣܝܦܪ ܠ2، ܕܝܠܗ x ܡܪܒܥܬܐ dx، ܐܢ ܟܬܒܠܗ fx، ܐܝܢܐ x ܡܪܒܥܬܐ dx، ܘܫܘܝ ܬܪܝ ܓܗ̈ܐ ܒ8 ܥܠ 3، ܘܦܝܫܐ ܠܢ 16 ܥܠ 3. ܡܢ ܐܝܓܗ ܕܗܘܝܐ ܠܢ ܓܠܘܙܐ، ܓܠܘܙܐ ܦܠܛܚ ܠܗ ܒܪܝܐ، ܦܝܫܐ ܠܢ ܡܢ ܣܝܦܪ ܠ2، x ܡܪܒܥܬܐ dx، ܐܝܟ ܚܕ ܕܝܠܗ ܝܬܐ، ܟܡܝܢܐ ܣܝܬܝܬܐ ܡܨܢ ܦܠܛܢ ܠܗ ܒܪܝܐ، ܘܦܠܛܐ ܠܢ ܓܠܘܙܐ 8 ܥܠ 3. ܘܐܟܐ 3 x ܡܪܒܥܬܐ dx، 3 ܦܠܛܚ ܠܗ ܒܪܝܐ، ܦܝܫܐ ܠܢ ܓܡܪܢܘܬܐ ܡܢ ܓܠܘܙܐ 2 ܠܣܝܦܪ x ܡܪܒܥܬܐ dx. ܡܨܚ ܡܦܠܚܚ ܐܝܐ ܡܢ ܓܠܘܙܐ 2 ܠܣܝܦܪ 8 ܥܠ 3، ܝܢ ܡܕܥܪܢ ܠܐܨܠ ܕܟܐ ܐܬܐ ܙܘܓܢܝܬܐ ܦܝܫܐ ܗܘܝ ܡܢ ܣܝܦܪ 2، ܘܦܝܫܐ ܠܢ 3، 8 ܥܠ 3، ܘܦܝܫܐ ܠܢ ܐܟܐ ܦܘܢܝܐ ܝܠܗ 8. نفس السؤال، ܐܝܓܗ ܕܗܘܝ ܗܘܝܠܢ x ܡܩܦܙܬܐ، ܐܢܐ ܡܢܕܝܢ̈ܐ ܛܠܝܒܐ ܝܠܗ ܡܢܢ، ܓܡܪܢܘܬܐ ܡܢ ܣܝܦܪ ܠ2 ܐܝܓܗ ܕܗܘܝ ܐܡܝܪܐ x ܡܩܦܙܬܐ. ܬܐ ܗܘܝܠܢ ܚܕ ܪܩܡܐ. ܓܪܓ ܐܢܐ ܫܪܢ ܦܝܫܐ ܠܢ x 4 ܥܠ 4، ܝܥܢܝ ܦܠܛܐ، ܠܐ ܝܠܗ مهم ܟܡܐ ܝܠܗ رقم ܕܝܢ. ܫܘܝ ܐܝ رقم، ܗܐ ܫܘܝ ܐܝ. ܨܦܝܝ. ܐܢ ܗܘܝ، ܝܢ ܐܝ ܡܦܠܚܚ ܠܗ ܪܒܐ ܥܕܢܬܐ ܫܘܝ k. ܫܘܝ ܚܕ ܡܢܝܢܐ ܣܬܝܬܐ، b. ܐܕܝܐ، ܐܢ ܗܘܝ ܐܡܝܪܐ ܠܢ ܓܡܪܢܘܬܐ ܡܢ ܓܠܘܙܐ 3 ܠ3 x ܡܩܦܙܬܐ dx ܟܡܐ ܒܬ ܗܘܝܐ؟ ܡܕܡ ܕܝܠܗ ܐܬܐ ܦܪܕܢܝܬܐ ܬܐ ܐܡܝܪܐ ܣܝܦܪ ܝܠܗ. ܐܬܐ ܦܪܕܢܝܬܐ ܦܝܫܐ ܠܢ ܣܝܦܪ. ܘܐܢ ܗܘܝ ܐܡܝܪܐ ܡܢ ܓܠܘܙܐ 3 ܠܣܝܦܪ x ܡܩܦܙܬܐ dx ܟܡܐ ܒܬ ܗܘܝܐ؟ ܬܐ ܐܡܝܪܐ ܝܠܗ ܓܠܘܙܐ b. ܐܢܐ ܬܪܝ ܡܢܕܝܢ̈ܐ ܓܪܓ ܝܕܥܚ ܠܗ ܡܢ ܫܝܬܘܠܐ ܐܝܓܗ ܕܗܘܝܐ ܠܢ ܐܬܐ ܦܪܕܢܝܬܐ ܘܐܟܐ ܐܝܓܗ ܕܗܘܝܐ ܠܢ ܐܬܐ ܙܘܓܢܝܬܐ. ܐܝܬܠܢ ܚܕܐ ܓܡܪܢܘܬܐ ܐܚܪܬܐ ܛܠܝܒܐ ܝܠܗ ܡܢܢ ܓܘ ܫܘܐܠܐ. ܚܫܒܢ ܗܪ ܐܝܐ ܬܚܡܢܬܐ، سؤال 22، ܐܡܪܐ ܝܠܗ ܠܡܐ ܓܠܝ، ܠܡܐ ܓܡܪܢܘܬܐ ܡܢ ܓܠܘܙܐ 2 ܠܣܝܘܡܐ 2، x ܒܬ x ܡܪܒܥܬܐ ܝܬܝܪ 1 ܟܠܗ ܡܪܒܥܬܐ dx ܫܘܝ ܣܝܦܪ. ܐܚܢܝ ܐܝ ܐܬܐ ܦܪܕܢܝܬܐ ܝܠܗ. ܡܢ ܕܝܠܗ ܐܬܐ ܦܪܕܢܝܬܐ، ܡܐܟ ܕܐܡܝܪܢ ܐܝ ܕܘܟܐ ܐܬܐ ܦܪܕܢܝܬܐ، ܡܢ ܓܠܘܙܐ ܐܝ ܣܝܡ ܐܝ ܗܡ ܐܡܝܢܐܝܬ ܫܘܝ. ܟܡܐ ܦܠܛܢ؟ ܦܠܛܢ ܣܝܦܪ ܟܕ ܐܬܐ ܝܠܗ ܦܪܕܢܝܬܐ. ܡܢ ܗܕܟܐ ܦܠܛܢ ܓܡܪܢܘܬܐ ܕܝܢ ܫܘܝ ܣܝܦܪ. ܚܕ ܫܘܐܠܐ ܐܚܪܝܐ ܒܚܕ ܐܘܪܚܐ ܡܚܠܚ ܠܗ ܐܚܢܝ ܐܟܐ ܒܗܘ ܫܘܐܠܐ ܕ23 ܓܘ ܟܬܒܐ ܕܝܢ، ܓܡܪܢܘܬܐ ܕx ܡܪܒܥܬܐ، x ܡܩܦܙܬܐ ܥܠ ܥܩܪܐ ܕ4 ܝܬܝܪ x ܡܪܒܥܬܐ dx. ܒܥܝ ܡܢܢ ܡܦܠܛܚ ܟܡܐ ܝܠܗ ܫܘܝܬܐ ܕܐܝܐ ܓܡܪܢܘܬܐ ܕܐܝܐ ܫܘܐܠܐ ܕܝܢ. ܡܣܩܚ ܠܗ ܥܠܘܠ ܡܐܟ ܕܐܢܐ ܫܘܐܠܐ ܕܥܩܪܬܐ، ܗܡ ܠܝܬܠܢ ܐܚܢܝ ܬܝܒܪܐ ܓܘ ܓܡܪܢܘܬܐ، ܦܝܫܐ ܠܢ x ܡܩܦܙܬܐ ܐܟܐ 4 ܝܬܝܪ x ܡܪܒܥܬܐ ܐܣܐ ܕܦܠܓܐ، ܐܣܩܠ ܥܠܘܠ ܦܝܫܐ ܐܣܐ ܕܓܠܘܙܐ ܦܠܓܐ dx. ܐܕܝܐ ܩܝܡܚ ܣܪܥܦܬܐ ܕܓܘ ܩܫܬܐ ܓܘ ܕܐܘܐ ܫܘܐܠܐ ܝܠܗ 2x، ܘܐܢܐ ܐܟܐ ܐܝܬܠܝ x ܡܩܦܙܬܐ ܝܠܗ. ܡܢ ܗܕܟ ܐܝܐ ܠܐ ܝܠܗ ܣܪܥܦܬܐ ܕܝܗ ܒܘܫ ܓܘܪܬܐ، ܐܝܬܠܝ x ܙܘܕܢܬܐ ܓܘܗ ܕܝܗ ܠܐ ܒܪܝܐ ܗܘܐ ܠܝ x. ܡܢ ܗܕܟ ܘܠܐ ܝܠܗ ܐܚܢܝ ܩܕ ܩܝܡܚ ܥܒܕܚ ܠܗ ܓܡܪܢܘܬܐ ܕܝܢ، ܐܘܪܚܐ ܕܡܢܘ̈ܬܐ ܥܒܕܚ ܠܗ، لأنه ܠܐ ܝܠܗ ܣܪܥܦܬܐ ܕܝܩܝܬܐ ܩܕ ܐܘܪܚܐ ܕܡܚܠܦܬܐ. ܡܐ ܒܬ ܐܡܪܚ ܐܢܝ؟ ܒܫܩܠܚ u، ܒܫܩܠܚ dv. u ܫܘܝ x ܡܩܦܙܬܐ، dv ܫܘܝ ܐܪܒܥܐ ܝܬܝܪ x ܡܪܒܥܬܐ، ܟܠܗ ܐܣ ܕܓܠܘܙܐ ܦܠܓܐ dx. ܐܝܓܗ ܕܫܩܠܚ ܐܚܢܝ v، ܐܝܓܗ ܕܫܩܠܚ v، ܫܘܝ ܓܡܪܢܘܬܐ ܕܐܪܒܥܐ ܝܬܝܪ x ܡܪܒܥܬܐ ܐܣ ܕܓܠܘܙܐ ܦܠܓܐ dx. ܘܐܝܐ ܓܡܪܢܘܬܐ ܡܪܡܬܐ ܠܚܝܠܐ ܠܐ ܡܨܚ ܥܒܕܚ ܠܗ ܐܠܐ ܗܘܐ ܠܢ x ܐܟܐ. ܣܒܒ ܣܪܥܦܬܐ ܕܐܟܐ ܓܘ ܩܫܬܐ ܝܠܗ ܬܪܝ x. ܠܐ ܡܨܚ ܥܒܕܚ ܠܗ ܐܠܐ ܗܘܐ ܠܢ x. ܡܢ ܗܕܟ ܐܝܓܗ ܕ x ܐܢܐ ܠܝܬ ܠܝ ܐܟܐ، ܒܣ ܐܝܬ ܠܝ ܓܘ ܫܘܐܠܐ x ܡܩܦܙܬܐ ܝܠܗ، ܡܨܢ ܚܕ ܡܢܝܗܝ ܫܩܠܢ ܠܗ. ܡܨܢ ܚܕ ܡܢܝܗܝ ܫܩܠܢ ܠܗ، ܫܘ ܬܗܘܝܐ x ܡܪܒܥܬܐ ܘܐܝܐ x ܐܟܐ. ܐܝܐ ܦܝܫܐ ܠܢ x ܓܘ ܫܘܐܠܐ ܕܝܢ ܕܝܢܐ ܠܐ ܡܢܕܪܫ ܟܡܐ ܕܚܠܛܐ x ܡܩܦܙܬܐ ܬܪܝ ܫܩܝܠܐ ܠܝ ܩܐ ܕܐܝܐ، ܚܕ ܩܡ ܫܩܠܢ ܩܐ ܕܐܝܐ ܩܕ ܥܒܕ ܡܨܢ ܐܘܢܐ ܓܡܪܢܘܬܐ ܕܝܢ. ܝܥܢܝ ܐܟܐ ܦܝܫܐ ܠܝ du ܫܘܝ ܣܪܥܦܬܐ ܕܝܗ ܬܪܝ x dx. ܘܐܟܐ ܦܝܫܐ ܠܢ v ܫܘܝ، ܡܢ ܕܝܗ v ܫܘܝ، ܣܪܥܦܬܐ ܒܝܗܒܚ ܠܗ، ܕܝܗ ܒܝܗܒܚ ܠܗ ܬܪܝ، ܒܝܗܒܚ ܠܗ ܬܪܝ ܐܟܐ ܘܡܩܣܡܚ ܚܕ ܥܠ ܬܪܝ، ܦܝܫܐ ܠܢ ܐܚܢܝ ܚܕ ܥܠ ܬܪܝ، ܐܪܒܥܐ ܝܬܝܪ x ܡܪܒܥܬܐ ܐܣ ܕܓܠܘܙܐ ܦܠܓܐ، ܝܬܝܪ ܚܕ ܦܝܫܐ ܠܝ ܣܝܘܡܐ ܦܠܓܐ ܥܠ ܣܝܘܡܐ ܦܠܓܐ، ܘܦܠܓܐ ܟܐ ܒܬ ܐܙܠ ܡܢ ܦܠܓܐ. ܘܦܝܫܐ ܠܝ ܒܣ ܥܩܪܐ. ܡܕܝܢ ܓܡܪܢܘܬܐ، ܥܕܢܐ ܐܩܬܐ ܝܠܗ ܚܕܟܡܐ ܡܠܝܙܢ ܐܟܐ، x ܥܩܪܐ ܡܩܦܙܬܐ ܐܪܒܥܐ ܝܬܝܪ x ܡܪܒܥܬܐ dx ܫܘܝ uv x ܡܪܒܥܬܐ ܥܩܪܐ ܕܐܪܒܥܐ ܝܬܝܪ x ܡܪܒܥܬܐ، ܐܡܪܢ ܦܝܫܐ ܠܗ ܐܝܐ ܥܩܪܐ لأن ܐܝ ܒܬ ܐܙܠ ܡܢ ܕܐܝ، ܒܣ ܦܝܫܐ ܠܢ ܥܩܪܐ. ܒܨܪ ܓܡܪܢܘܬܐ ܕv du، v du ܬܪܝ x، ܐܪܒܥܐ ܝܬܝܪ x ܡܪܒܥܬܐ ܐܣ ܕܦܠܓܐ dx. ܣܪܥܦܬܐ ܓܘ ܩܫܬܐ ܝܠܗ ܬܪܝ x ܘܬܪܝ x ܐܝܬ ܠܝ كامل ܐܢܐ ܓܡܝܪܬܐ ܝܠܗ. ܦܝܫܐ ܠܢ x ܡܪܒܥܬܐ ܥܩܪܐ ܕܐܪܒܥܐ ܝܬܝܪ x ܡܪܒܥܬܐ ܒܨܪ ܐܬܐ ܕܝܢ ܐܪܒܥܐ ܝܬܝܪ x ܡܪܒܥܬܐ ܐܣ ܕܬܠܬܐ ܥܠ ܬܪܝ ܥܠ ܬܠܬܐ ܥܠ ܬܪܝ ܝܬܝܪ c، ܘܐܟܐ ܒܩܠܒܐ ܦܝܫܐ ܠܢ x ܡܪܒܥܬܐ ܐܪܒܥܐ ܝܬܝܪ x ܡܦܚܠܬܐ ܚܕܟܡܐ ܡܠܝܘܙܐ ܣܒܒ ܥܕܢܐ ܠܝܬ ܠܢ ܦܝܫܐ، ܐܝܐ ܦܝܫܐ ܠܢ ܬܠܬܐ ܥܠ ܬܪܝ ܐܪܒܥܐ ܝܬܝܪ x ܡܪܒܥܬܐ، ܥܩܪܐ ܕܐܪܒܥܐ ܝܬܝܪ x ܡܪܒܥܬܐ ܝܬܝܪ c. ܥܡ ܚܘܒܝ ܘܐܝܩܪܝ ܩܐܠܘܟܘܢ، ܚܫܒܢ ܥܕܢܐ ܦܪܩ ܠܗ. ܓܘ ܕܐܘܐ ܫܘܐܠܐ. ܕܪܣܐ ܕܐܬܐ ܒܫܩܠܚ ܐܢܝ ܒܚܝܠܐ ܕܡܪܝܐ، موضوع ܐܚܪܝܐ ܕܝܠܗ ܚܡܫܐ ܐܪܒܥܐ ܠܚܡܘܝܬܐ ܕܓܡܪܢܘܬܐ.